ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມເຊົ້າພີ່ນ້ອງ. ມາເລາະເບິ່ງເຂົ້າເນາະ ດຽວຊິພາພີ່ພານ້ອງໄປເລາະເບິ່ງເຂົ້ານາເຈ້ແຫຼເນາະ ນາແມ່ເຖົ້າແຫຼພີ່ນ້ອງ ຫຼືວ່າເພິ່ນພໍກ່ຽວແລ້ວລະ ແຕ່ວ່າຝົນຕົກຮຳຄູ່ມື້ເນາະ ບອຍກໍຍັງບໍ່ທັນຍ່າງໄປສ່ອງເບິ່ງເນາະວ່າ ມັນເຫຼືອງແຮງເລີຍເດ້ພີ່ນ້ອງ ແນມໄປນະ ເຫັນບໍ່? ເຫຼືອງຕ່າງກັບນາພໍ່ເຖົ້າໄຄແຮງເນາະ. ເບິ່ງແດ່ ຂອງລາວຍັງຂຽວຢູ່ ແຕ່ວ່າຂອງແມ່ເຖົ້າແຫຼເຫຼືອງຄັກປານຫຍັງນະພີ່ນ້ອງ. ພໍກ່ຽວແລ້ວ ລາວວ່າຊິກ່ຽວຕັ້ງແຕ່ວັນອາທິດເນາະ ແຕ່ວ່າຝົນຮຳຄູ່ມື້ເນາະ ມື້ນີ້ກໍຕົກ ຫາກໍຢຸດໄປພີ່ນ້ອງ ເມື່ອກີ້ນີ້ເນາະ. ເລີຍຊິພາເລາະເນາະ ບັນຍາກາດດີພີ່ນ້ອງ ທົ່ງນາສີທອງ. ເລາະສູດອາກາດຍາມເຊົ້າເນາະ ອາກາດທຳມະຊາດພີ່ນ້ອງ. ຂອງພໍ່ເຖົ້າໄຄກໍກົ້ມຮຽບຮ້ອຍແລ້ວ ເຂົ້າລາວ ເຫັນບໍ່? ໂອ້ເນາະ ພໍກ່ຽວແລ້ວ ຂອງລາວກໍເປັ່ງນ້ຳອອກແລ້ວ ແຕ່ວ່ານ້ຳຍັງເຕັມໄຮ່ນາຢູ່ ເຫັນບໍ່? ນ້ຳຍັງເຕັມຢູ່ ເພາະວ່າຝົນມັນຕົກຊຸມື້ອະພີ່ນ້ອງ. ນີ້ ໂອ້ຍເນາະ ມີຜູ້ໃດຄິດຮອດບັນຍາກາດແບບນີ້ບໍ່ພີ່ນ້ອງ? ຜູ້ໃດທຳງານຢູ່ກຸງເທບກະເນາະ ບໍ່ວ່າຄົນບ້ານເຮົາ ຫຼືວ່າຝັ່ງໄທຄືກັນເນາະພີ່ນ້ອງ. ບ້ານເຮົາກໍໄປທຳງານກຸງເທບຫຼາຍພີ່ນ້ອງ ແທບຊິວ່າເບິດທຸກໝູ່ບ້ານພຸ້ນລະ ໄປທຳງານຢູ່ພຸ້ນເນາະ ທຳງານຢູ່ຝັ່ງໄທ. ນີ້ ເບິ່ງເຂົ້າແມ່ເຖົ້າແຫຼເດ້ນີ້ພີ່ນ້ອງ ເບິ່ງຄວາມເຫຼືອງ ເບິ່ງເຫຼືອງຄັກປານຫຍັງເລີຍພີ່ນ້ອງ. ເບິ່ງ ອັນນີ້ຂຽວ ເຫັນບໍ່? ຕ່າງກັນ ເຂົ້າລາວພໍກ່ຽວແລ້ວ ນີ້ ເມັດຕຶງເບິດແລ້ວ ມີແຕ່ວ່າບໍ່ມີຝົນມື້ໃດລະກ່ຽວໄດ້ເລີຍແຫຼະພີ່ນ້ອງ ສຸກຄັກລະ ເບິ່ງ. ເຫຼືອງເບິດແລ້ວ ຜູ້ໃດໃສ່ເຂົ້າດໍປີນີ້ແມ່ນຝົນຮຳເບິດພີ່ນ້ອງ ເຫັນບໍ່? ເຫຼືອງຄັກປານຫຍັງນະ. ອັນນີ້ຍັງມີນ້ຳຊື່ໆເດ້ ຄັນແມ່ນບໍ່ມີນ້ຳນີ້ແຮ່ງຊິເຫຼືອງກອບກວ່ານີ້ພີ່ນ້ອງ. ອັນນີ້ມັນມີນ້ຳຊື່ໆເນາະ ມັນກໍເລີຍແບບເຫຼືອງບໍ່ແຮງປານໃດ. ຄັນແມ່ນວ່າຖ້າອີກທິດສອງທິດແມ່ນເລີ່ມແລ້ວ ຝົນຕົກແບບນີ້ຊິຢາກອອກງອກ ຫຼືວ່າຫຼົ່ນ ຫຼົ່ນອອກງອກ ເກີດໃໝ່ເລີຍເນາະ ເຫັນບໍ່? ລົງໄປຈົນສຸດພຸ້ນເລີຍພີ່ນ້ອງ ພຸ້ນເນາະ. ເບິ່ງພີ່ນ້ອງ ບັນຍາກາດຍາມເຊົ້າ ເຫັນບໍ່? ບັນຍາກາດດີດີເດ້. ໂຕ່ງກະບໍ່ໄດ້ລົງເບິ່ງພີ່ນ້ອງ ມື້ຄືນນີ້ກະບໍ່ໄດ້ລົງເຝົ້າເນາະ ຝົນຕົກເບິດຄືນຢູ່ ແຕ່ວ່າມັນກະເລີ່ມບໍ່ຄ່ອຍລົງແລ້ວລະ. ມັນຊິໄປລົງອີກທີກະຊ່ວງເຮົາເປັ່ງນ້ຳເຂົ້າໃນນາເນາະ ມັນຊິລົງເບິດຊ່ວງນັ້ນແຫຼະ. ແຕ່ວ່າເຂົ້າເຮົາຍັງບໍ່ທັນໄດ້ເປັ່ງດອກ ຍັງອີກເຫິງຢູ່ເນາະ ຫາກະຊິເລີ່ມອອກ. ເຫັນບໍ່? ເຫຼືອງຄັກປານຫຍັງລະ ໃບສີໄປເລີຍ. ເຂົ້າຂອງຄູ່ແຝດ ໄດ້ກ່ຽວກ່ອນໝູ່ ລາວກະດຳກ່ອນໝູ່ຢູ່ພີ່ນ້ອງເນາະ. ລາວດຳທີສອງລອງຈາກພໍ່ເຖົ້າເລີນພີ່ນ້ອງນີ້ ແຕ່ວ່າຂອງພໍ່ເຖົ້າເລີນນະ ມັນເປັນເຂົ້າ 11 12 ພຸ້ນ ມັນກໍເລີຍນັ້ນອອກເນາະ ໄດ້ກ່ຽວ. ແຕ່ວ່າຂອງແມ່ເຖົ້າແຫຼເປັນເຂົ້າດໍ ກໍເລີຍໄດ້ກ່ຽວກ່ອນໝູ່ປີນີ້ ເຫັນບໍ່? ນີ້ແຫຼະ ເຂົ້າເຈ້ແຫຼພໍກ່ຽວເບິດແລ້ວພີ່ນ້ອງເບິ່ງ. ບໍ່ອອຍເຄີຍເດ້ພີ່ນ້ອງ ເຂົ້ານາຢູ່ບ້ານແຕ່ກີ້ ຝົນຕົກຄູ່ມື້ແນວນີ້ແຫຼະ ຕົກ ຕົກໄດ້ຕົກດີເນາະ ຈົນບໍ່ໄດ້ກ່ຽວເຂົ້າພີ່ນ້ອງ. ຖ້າເລື່ອນມື້ຝົນເຊົາຢຸດຕົກນະ ຈົນເຂົ້າກ້ອຍ ເຂົາເອີ້ນເຂົ້າກ້ອຍ ຫຼືວ່າເຂົ້າລົ້ມ ເຂົ້າກ້ອຍ ເຂົ້າເປື່ອຍໄປຈັ່ງຊີ້ນະພີ່ນ້ອງ. ລົ້ມລະເນລະນາດ ແລ້ວກໍເຂົ້າຫຼົ່ນເຕັມ. ລາວໃສ່ເຂົ້າອັນດຽວກັນເບິດເລີຍພີ່ນ້ອງ. ຜູ້ ເຫຼືອງພໍກ່ຽວຈົນຊິເບິດທົ່ງພຸ້ນລະພີ່ນ້ອງ ເວົ້າງ່າຍຊະ ເຂົ້າແມ່ເຖົ້າແຫຼ. ຄືມື້ໃດໄດ້ກ່ຽວ ຄືກ່ຽວຟາດແລ້ວເບິດເລີຍນະ ເບິດທົ່ງເລີຍນະຂອງລາວ ເຫຼືອງເບິດເລີຍ ໃສ່ເຂົ້າອັນດຽວເບິດເລີຍ. ນີ້ ນາລາວນະ ຕັ້ງແຕ່ບ່ອນກົກໄມ້ນ້ອຍເດ້ພີ່ນ້ອງ ເຫັນບໍ່? ກົກໄມ້ນ້ອຍນະ ມາຈົນຮອດພີ້ ບ່ອນບ່າວອ້ອຍຢືນພີ້. ນາຂ້າງໆ ເຂົາເຈົ້າກໍກ່ຽວແລ້ວ ນາຫວ່ານ ເຂົາເຈົ້າໃສ່ລົດກ່ຽວເນາະ. ຕອນນີ້ຝັ່ງລາວກຳລັງຮິດໃສ່ລົດກ່ຽວຄືຝັ່ງໄທພີ່ນ້ອງເນາະ. ຫາກະຊິເລີ່ມເຮັດກັນປີນີ້ແຫຼະ. ປີແລ້ວນີ້ຫາກະມີຄັນດຽວລົດກ່ຽວກໍໄດ້ ປີນີ້ມີສອງເນາະ. ແລ້ວກະເຂົ້ານາຫວ່ານກະຫາກະມາເລີ່ມຮິດກັນອີກທີກະປີນີ້ແຫຼະພີ່ນ້ອງເນາະ. ແຕ່ວ່າທາງຄອບຄົວເຮົາກໍຍັງມີແຕ່ຄົນດຳພີ່ນ້ອງ ຍັງບໍ່ມີຄົນເຮັດນາຫວ່ານເນາະ. ເຮັດນາຫວ່ານນີ້ກໍມັນກໍບໍ່ຍາກ ແຕ່ວ່າມັນຕ້ອງມີຄວາມຮູ້ເລື່ອງວິທີການເຮັດ ຄຸມຫຍ້າແນວນັ້ນແນວນີ້ ໃສ່ປຸ໋ຍແນວນັ້ນແນວນີ້ອີກເດ້ເນາະພີ່ນ້ອງ. ເພາະວ່າບ້ານເຮົາກໍເຄີຍເຮັດແຕ່ນາດຳຫັ້ນນະ ກໍເລີຍຄວາມຮູ້ບໍ່ຫຼາຍຄືຝັ່ງໄທເພິ່ນເຮັດອັນນາຫວ່ານມາຫຼາຍປີຈັ່ງຊີ້ນະ. ກໍເລີຍເຮັດຍາກ ບໍ່ແມ່ນວ່າເຮັດບໍ່ໄດ້ດອກພີ່ນ້ອງ ແຕ່ວ່າເຮັດຍາກເນາະ. ແຕ່ວ່າເລື່ອງຫວ່ານເຮັດນັ້ນນີ້ນະງ່າຍ ງ່າຍກວ່ານາດຳເນາະ ບໍ່ເສຍເວລາຈ້າງຄົນອັນດຳນາ ຫຼຸດແຮງຄົນໄປເນາະ. ຄ່າຈ້າງລົດກ່ຽວກໍສອບ 60 ບາດພີ່ນ້ອງ. ບໍ່ຮູ້ວ່າຝັ່ງໄທເຂົາເຈົ້າໄລ່ແນວໃດເນາະ. ຜູ້ໃດຮູ້ກໍຄອມເມັນມາເດີພີ່ນ້ອງ. ແຕ່ວ່າຝັ່ງລາວເຮົາຕອນນີ້ນະ ແຖວບ້ານເຮົານີ້ ໄລ່ເປັນສອບເນາະ ໄລ່ເປັນກະສອບ ສອບລະ 60 ບາດ. ເຫຼືອງ ອັນນີ້ກໍແມ່ນເຂົ້າແມ່ເຖົ້າແຫຼພີ່ນ້ອງ. ເນາະ ແຕ່ໃນນີ້ແຫຼະເຂົ້າລາວ ທາງຝັ່ງນີ້ເປັນຂອງເຖົ້າໄຫ ເຖົ້າລີເນາະ. ນາບ່າວແປັບ ນາບ່າວແປັບນີ້ກະພໍກ່ຽວ ແຕ່ຍັງບໍ່ເຫຼືອງແຮງທໍ່ຂອງແມ່ເຖົ້າແຫຼເນາະ. ຂອງລາວນີ້ກະໄຄແນ່ນະ ລາວດຳນຳຫຼັງເດ້. ຂອງລາວມັນນານສຸກນີ້ກະດີເນາະພີ່ນ້ອງ ເພາະວ່ານ້ຳກະຍັງເປັ່ງອອກແຕ່ນາບໍ່ໄດ້. ສົງໄສປີນີ້ຊິໄດ້ຢາງນ້ຳຂີ້ຕົມກ່ຽວເຂົ້າແລ້ວ ຄູ່ແຝດ ຂົນເຂົ້າສະແກງຢາງນ້ຳຂີ້ຕົມ. ອັນນີ້ນະເປັນທາງໜ້າຂຽວໆ ຍັງບໍ່ທັນອອກ ຄືເຂົ້າອັນສາວັນພີ່ນ້ອງ ເຂົ້າແມ່ທະລຸນເນາະ. ນີ້ລົງໄປຮອດພຸ້ນຄືເຂົ້າເຮົາ ເຂົ້າລາວກໍຍັງບໍ່ທັນອອກ ເຂົ້າພໍ່ເຖົ້າເລີນກໍບໍ່ທັນອອກ. ໜ້າຊິເປັນເຂົ້າ 11 12 ພຸ້ນລະ ເດືອນ 11 12 ເນາະ ໄດ້ກ່ຽວ ເດືອນ 11 ອັນ ເດືອນ 11 ໄທ ເດືອນ 11 ສາກົນ ເດືອນ 12 ລາວ ພີ່ນ້ອງ ໄດ້ກ່ຽວ. ເຫັນບໍ່? ຄົນລະຝັ່ງ. ປີນີ້ຝົນດີເນາະ ຕົກທຸກມື້ເລີຍ. ເບິ່ງແດ່ພີ່ນ້ອງ. ເຂົ້າປີນີ້ຖືວ່າງາມຢູ່ເດ້ພີ່ນ້ອງເນາະ ເຂົ້າອະໄພກໍຖືວ່າງາມຢູ່ເດ້. ສ່ວນເຂົ້າເຮົາກໍຖືວ່າງາມກວ່າປີແລ້ວນີ້ຢູ່ ບໍ່ຮູ້ວ່າຊິໄດ້ຈັກສອບເນາະ ຕ້ອງລໍລຸ້ນກັນອີກທີພີ່ນ້ອງ. ມື້ນີ້ໃສ່ຊຸດກັນຝົນອອກມາ ຝົນຕົກຕັ້ງແຕ່ມື້ຄືນ ຕອນເຊົ້າມາຝົນຕົກ ກໍເລີຍໄດ້ໃສ່ຊຸດກັນຝົນອອກມາພີ່ນ້ອງ. ແນມໄປທາງໃດກໍສະບາຍຕາ ຄືວ່າແບບລົງມາຍ່າງແຖວທົ່ງໄຮ່ທົ່ງນານີ້ເຢັນພີ່ນ້ອງ ແລ້ວອາກາດກໍບໍລິສຸດຈັ່ງຊີ້ນະ ຫາຍໃຈເຕັມປອດຈັ່ງຊີ້ນະ. ນີ້ເຂົ້າ ເຂົ້າແມ່ທະລີເດ້ນີ້ ມີແຕ່ຮວງໃຫຍ່ໆ ພີ່ນ້ອງເບິ່ງ ເຫັນບໍ່? ມີແຕ່ຮວງໃຫຍ່ໆເລີຍ ໜັກຄຶກໆຢູ່. ຂອງລາວນະ ຖ້າແຕ່ນ້ຳຝົນບໍ່ຕົກກໍໄດ້ກ່ຽວໄດ້ນີ້ພີ່ນ້ອງ. ມື້ໃດຝົນບໍ່ຕົກກໍກ່ຽວໄດ້ເລີຍ. ຝົນຕົກນີ້ຄູ່ມື້ນີ້ກໍບໍ່ໄດ້ຢ້ານຫຍັງດອກພີ່ນ້ອງ ຢ້ານແຕ່ເຂົ້າມັນຫຼົ່ນໂຄຍກ່ອນເນາະ ຫຼືວ່າເຂົ້າມັນອອກງອກເນາະ. ຝົນຕົກຄ່ຳຄູ່ມື້ແລ້ວກໍ ຫຼືວ່າເຂົ້າກ້ອຍເນາະ ບ້ານເຮົາເອີ້ນເຂົ້າກ້ອຍ ເຂົ້າກ້ອຍຫຼືເຂົ້າຫຼົ່ນຫັ້ນລະ ເຂົ້າຫຼົ່ນເຂົ້າຫັກໄປ. ດຽວຊິພາໄປເບິ່ງນ້ອງໝູພີ່ນ້ອງບັດນີ້. ເບິ່ງນີ້ ບັນຍາກາດດີບໍ່ພີ່ນ້ອງ? ພາມາເບິ່ງໝູບອຍພີ່ນ້ອງ. ອັນນີ້ນາງມີຕັງສົມຮຽບຮ້ອຍພີ່ນ້ອງ. ອັນນີ້ໜ້າຊິຕິດແລ້ວ ຕິດແລ້ວໂຕນີ້. ໂຕນີ້ສົມວັນທີ 21 ເນາະ ຍັງຖ້າເບິ່ງວ່າຊິຕິດອີກບໍ່. ແຕ່ວ່າໝູເກົ່ານີ້ບໍ່ຍາກພີ່ນ້ອງນະ ຊິຕິດຢູ່ແຫຼະ. ສົມ ຕອນນີ້ເຮົາກໍໄດ້ສົມສາມໂຕເນາະ. ມາເບິ່ງໝູນ້ອຍບອຍພີ່ນ້ອງ ທີ່ລອດຕາຍ. ນີ້ ໂຕນີ້ລອດຕາຍ ໄຂ້ໜັກເນາະ. ຫຼັງຈາກທີ່ບໍ່ໄດ້ເຂົ້າມາເບິ່ງຄອກໝູສອງມື້ ມາເບິ່ງໝູມື້ທີສອງ ເພາະວ່າໄຂ້ຈົນຢາກຕາຍ ຕາເຫຼືອກເດ້. ກະເຍົາມາເລື້ອຍໆ ບອຍສີດຢາປົວນີ້ປະມານສີ່ມື້ ສີດຢາໃຫ້ຫຼາຍຢ່າງພີ່ນ້ອງ ທັງຢາດີໄຂ້ ແລ້ວກະຢາເຢັນຕາໝອກເນາະ ແລ້ວກະຢາວິຕາມິນໃຫ້. ເຮົາກໍຊິມາເຊົາສີດວິຕາມິນ ແລ້ວກະຢາດີໄຂ້ນີ້ສີດປະມານສອງສາມມື້ ສາມມື້ລຽນເລີຍຢາດີໄຂ້. ແຕ່ວ່າອາການນະບໍ່ໄດ້ໄຂ້ເດ້ພີ່ນ້ອງ ແຕ່ວ່າສີດຢາດີໄຂ້ລັດໄວ້ຊື່. ແປກຄືກັນແໝ. ໝູບໍ່ຮູ້ວ່າເປັນໂລກອີ່ຫຍັງ ປ່ວຍເປັນອີ່ຫຍັງ ແຕ່ວ່າພໍສີດຢາດີໄຂ້ມື້ນີ້ ມື້ອື່ນມາພັດເຊົາໄຂ້ ຫູຮ້ອນປົກກະຕິ ບໍ່ໄດ້ໄຂ້ພີ່ນ້ອງ. ແຕ່ວ່າບໍ່ກິນຫົວອາຫານ ແບບຊຶງໆເງິງໆ ແບບຄືບ້ານີ້ແຫຼະ ຊົງລົງຊິງເລັງຫັ້ນນະ. ບອຍສີດຢາດີໄຂ້ລັດໃຫ້ໄວ້ສາມມື້ລຽນເນາະ ເຊົາ ຫາກະເຊົານີ້ລະ ປະມານຫ້າມື້ພີ່ນ້ອງຈັ່ງໄດ້ເຊົາເນາະ. ລ້ຽງໝູກໍບໍ່ແມ່ນງ່າຍພີ່ນ້ອງເອີຍ. ຜູ້ລາງຄົນວ່າ ຄັນແມ່ນຜູ້ລາງຄົນເຂົາເຈົ້າລ້ຽງໃໝ່ນະ ບໍ່ຮູ້ນີ້ ຄືໝູກໍຊິຕາຍຖິ້ມເດ້ພີ່ນ້ອງເນາະ. ແຕ່ບອຍຍັງບໍ່ຮູ້ວ່າມັນເປັນໂລກອີ່ຫຍັງ ແຕ່ກໍຮັກສາໄປຕາມອາການໄປ ຄິດແບບບໍ່ຮູ້ຊື່ໂລກວ່າຊັ້ນຊະພີ່ນ້ອງ ມີແຕ່ຮັກສາໄປຕາມອາການຫັ້ນນະເນາະ. ລະເຫັນຫຼາຍຄົນເລີຍ ໝູມັນເປັນອັນນີ້ມັນຕາຍນະ ຫຼາຍຄອກແລ້ວ ເພາະວ່າເຂົາເຈົ້າສີດຢາບໍ່ຖືກ ເພາະວ່າມັນບໍ່ໄດ້ມີໄຂ້ຫັ້ນນະພີ່ນ້ອງ ບໍ່ໄດ້ເປັນໄຂ້ ເພິ່ນຊິໄປສີດຢາດີໄຂ້ຈັ່ງຊີ້ນະ ລາງຄົນເຂົາເຈົ້າກໍຊິບໍ່ຮູ້ຈັ່ງຊີ້ນະເນາະ. ກຳລັງໃຫຍ່ເນາະ ອາຍຸກໍ ຮັກ ອາຍຸກໍເດືອນໜຶ່ງແລ້ວ ໃກ້ຊິຮອດເດືອນ. ເຫັນບໍ່ ນ້ອຍກວ່າໝູເລີຍ ລອດຕາຍ ລອດຕາຍມາແລ້ວນ້ອຍກວ່າໝູ ເຫັນບໍ່? ໂຕອື່ນໃຫຍ່ເບິດ ແຕ່ກີ້ນີ້ໃຫຍ່ສ່ຳໝູເລີຍພີ່ນ້ອງ. ມັນບໍ່ກິນຫົວອາຫານປະມານສີ່ຫ້າມື້ນີ້ ຈ່ອຍໆແກ້ງໆ ນ້ອຍກວ່າໝູເລີຍ ດີແຕ່ລອດ. ແຕ່ສ່ວນຫຼາຍກໍໝູບອຍບໍ່ຄ່ອຍຕາຍດອກພີ່ນ້ອງ. ຕັ້ງແຕ່ລ້ຽງໝູມາກໍເຄີຍ ຕັ້ງແຕ່ລ້ຽງໃໝ່ພຸ້ນແຫຼະ ຕາຍໂຕໜຶ່ງ. ແຕ່ວ່າຊຸມື້ນີ້ກໍບໍ່ ຍາກເນາະ ຄັນໝູບໍ່ເປັນໂລກເປັນຫ່ານະ. ໝູເປັນໂລກເປັນຫ່າກໍບໍ່ເຄີຍຕາຍດອກ ບໍ່ໄດ້ເອົາໝູມາກິນ ບໍ່ໄດ້ຊື້ເນາະ. ອັນນີ້ນະຄອກໃຫຍ່ພີ່ນ້ອງເບິ່ງແດ່ ຈື່ຢູ່ບໍ່? ໝູຂຸນ 13 ໂຕ ໝູອີ່ແມ່ ຈຳກັນໄດ້ໄໝເອີຍ? ມື້ນີ້ບໍ່ໄດ້ອາບນ້ຳໃຫ້ຍາມເຊົ້າ ມັນອັນນະພີ່ນ້ອງ ມັນຝົນຕົກ ປຽກເປື້ອນ ກໍເລີຍບໍ່ໄດ້ອາບນ້ຳໃຫ້ເນາະ. ມັນເປັນທຳມະຊາດຂອງໝູຢູ່ແລ້ວພີ່ນ້ອງ ເປື້ອນຂີ້ເປື້ອນເນາະ. ຫຼາຍຄົນເພາະວ່າຢ້ານແຕ່ໝູເປື້ອນ ອາບນ້ຳໃຫ້ເຊົ້າ ທ່ຽງແລງໝູປ່ວຍ ບາດນີ້ທັງ ມັນກໍນອນປຽກຊື້ນ ມັນກໍເປັນໄອເປັນປອດເຢັນເດ້. ເຮົາອາບນ້ຳໃຫ້ຫຼາຍກໍບໍ່ດີ ມັນໄອ. ເຖິງມັນບໍ່ເປັນປອດ ກໍຄັນມັນໄອ ມັນກໍແບບຈ່ອຍ ວ່າຊັ້ນຊະພີ່ນ້ອງ. ກິນຫົວອາຫານກໍແບບບໍ່ຢາກອ້ວນເນາະ. ລົງວິຕາມິນໃຫ້ຮຽບຮ້ອຍ ອ້ວນເບິດເລີຍ. ບອຍສີດຢາກໍສີດເອງພີ່ນ້ອງ ສີດຜູ້ດຽວນະ ບໍ່ໄດ້ຍາກຈັບຊ່ອຍດອກ. ບອຍສີດເອງ ສີດຜູ້ດຽວບໍ່ຍາກເມຍຈັບຊ່ອຍດອກ. ສ່ວນຫຼາຍມື້ໃດບອຍເຮັດວຽກມາເມື່ອຍໆພຸ້ນແຫຼະ ບອຍຈັ່ງໃຫ້ເມຍແບບມາຂີດໝາຍໃຫ້ຊື່ໆ ບໍ່ໄດ້ໃຫ້ມາຈັບໝູດອກ. ແບບວ່າບອຍສີດໂຕນີ້ແລ້ວກໍໃຫ້ເພິ່ນໝາຍໄປນຳກົ້ນຈັ່ງຊີ້ນະ ເອົາມີດຂີດຈັດໝາຍໃຫ້ຊື່ໆ ບໍ່ໄດ້ໃຫ້ຈັບໃຫ້ບາຍດອກ. ມີແຕ່ແນວນັ້ນເນາະ ມັນໄວເວລາພາຊິໄປວຽກ. ສາວລອຍເພິ່ນບໍ່ໄດ້ ສ່ຳໜຶ່ງກໍບໍ່ໄດ້ຄ່ອຍໄດ້ອອກມາເກືອດອກ ເພິ່ນກໍບໍ່ມີອອກມາເກືອເອງເບິ່ງເອງເນາະ. ຄັນເບິ່ງເອງນະ ໄຄແນ່ພີ່ນ້ອງ ເບິ່ງເອງແລ້ວແບບ ຊິວ່າແນວໃດວະ ເຮົາເບິ່ງເອງບໍ່ຍາກຈັ່ງຊີ້ນະ ກໍປະໃຫ້ອີ່ແມ່ ຫຼືວ່າສາວລອຍເຂົາເບິ່ງ ໂອ້ ບໍ່ຢາກເປັນປານໃດ ກໍເລີຍເຮັດເອງເບິດທຸກຢ່າງຊະ ແລ້ວກໍດູແລເອງ ໃຊ້ສູດເກືອເອງຈັ່ງຊີ້ນະ ກໍງ່າຍ ໃຫຍ່ແຮງອີ່ຫຼີ ນ້ຳໜັກປະມານ 60 ກວ່າໂລເລີຍເດ້ ອາຍຸຫາກໍ 2 ເດືອນປາຍ. ໂອ້ຍ ເບິ່ງແດ່ ຄວາມໃຫຍ່ນະ ຈື່ຢູ່ບໍ່ພີ່ນ້ອງ? ໂອ້ຍເນາະ ລອບນີ້ບອຍວ່າຊິຂຸນໃຫ້ມັນໄດ້ຈັກ 130 ໂລພີ່ນ້ອງ ຕໍ່ໂຕເນາະ ຊິພະຍາຍາມດູແລໃຫ້ມັນດີໆ ບໍ່ໃຫ້ເຈັບທ້ອງ ບໍ່ໃຫ້ເປັນໄຂ້ເປັນປອດເນາະ ຊິພະຍາຍາມດູແລບໍ່ໃຫ້ໄຂ້ເລີຍນະ ຕັ້ງແຕ່ໃຫຍ່ມານີ້ ຕັ້ງແຕ່ເກີດວ່າຊັ້ນຊະພີ່ນ້ອງ ເພາະວ່າເຮັດຄອດເອງເນາະ ຕັ້ງແຕ່ເກີດມາຍັງບໍ່ເຄີຍມີໝູຕົວໃດໄຂ້ເລີຍເດ້ນີ້ ແມ້ແຕ່ໂຕດຽວເນາະ ເລື່ອງການດູແລນີ້ ເຈັບທ້ອງກໍບໍ່ໄດ້ເຈັບພີ່ນ້ອງ ບອຍດູແລນີ້ຄືແບບ ຊຸດນີ້ນະຄືບໍ່ໄດ້ເຈັບທ້ອງເລີຍນະ ດູແລແບບສຸດຍອດນະ ບໍ່ມີຕົວໃດເຈັບທ້ອງເລີຍຕັ້ງແຕ່ໃຫຍ່ມາ. ເຄີຍເຈັບທ້ອງເທື່ອດຽວຫັ້ນແຫຼະ ອີ່ແມ່ເກືອຫົວຫານຜິດຫັ້ນແຫຼະ ອີ່ແມ່ບໍ່ໄດ້ເບິ່ງລາວວ່າ ລາວລືມເບິ່ງເບີຊະລາວວ່າ ເອົາຫົວຫານອັນໝູໃຫຍ່ ໝູແມ່ພັນມາເກືອ ມັນກໍເລີຍເຈັບທ້ອງ ຜິດສູດ ແລະ ຈາກນັ້ນກໍບໍ່ໄດ້ເຈັບມາອີກເລີຍນະ ບອຍດູແລດີແຮງພີ່ນ້ອງ ບໍ່ໄດ້ມີຕົວໃດເຈັບທ້ອງເລີຍ 13 ໂຕນະ ບອຍພະຍາຍາມຫັ້ນນະ ຕອນນີ້ລາຄາໝູອັນ 42,000 ກີບພີ່ນ້ອງເນາະ ເງິນກີບ 42,000 ກີບ ເງິນບາດກໍປະມານ 60 ໜ້ອຍໆນະພີ່ນ້ອງ 60 ກວ່າບາດເນາະ ກໍຖືວ່າແພງຢູ່ປີນີ້ ແຕ່ລະປີ ປີກ່ອນໆກໍບໍ່ໄດ້ປານນີ້ດອກ ຍາມນີ້ຄືບໍ່ຄ່ອຍແພງເນາະ ປີນີ້ກໍຖືວ່າໂອເຄຢູ່ ສຳລັບບອຍວ່າຖືວ່າແພງແລ້ວ. ນີ້ແຫຼະພີ່ນ້ອງເນາະ ອາຊີບຫຼັກໆ ລອງໆ ຈາກຢູທູບບອຍເອົາໄດ້ ກໍຄືລ້ຽງໝູນີ້ແຫຼະເນາະ ເຮັດຫຼາຍຢ່າງຄວບຄູ່ກັນໄປ. ເບິ່ງເດີ ບອຍຊິເອີ້ນມັນມາ ເຮີ້ຍ ເອີຍ ແດງໆ ນັ້ນ ອັດໆ ມານີ້ ມານີ້ ມາພີ້ ມາ ມາ ມາພີ້ ບໍ່ມາ ບໍ່ມາຊ້ຳ ມາພີ້ ມາພີ້ ເສີຍ ມາພີ້ ມາ ລຸກມາ ລຸກມາ ເຈົ້ານັ້ນແຫຼະ ລຸກມາ ບໍ່ມາ. ນີ້ແຫຼະພີ່ນ້ອງເນາະ ລໍລຸ້ນເດືອນ 11 ເນາະ ຊິໄດ້ຂາຍ ຫາກໍ 2 ເດືອນປາຍ ເດືອນ 11 ເນາະ ໄດ້ຂາຍ ລໍລຸ້ນວ່າຊິລາຄາເທົ່າໃດເນາະ. ສ່ວນໝູສອງໂຕນະກໍຍັງບໍ່ທັນສົມພີ່ນ້ອງ ໝູເອົາມາໃໝ່ ລໍສົມຢູ່ຕອນນີ້ ຖ້າເພິ່ນຂຶ້ນກໍຊິເອົາໄປສົມເບິດສອງຫັ້ນລະ. ໝູໂຕນີ້ກໍມານໄດ້ 2 ເດືອນປາຍລະ ໃກ້ຊິໄດ້ຄອດຄືກັນເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເບິ່ງໂຄສະນາໃຫ້ແດ່ເດີເນາະ. ໄປແລ້ວ ສະບາຍດີ.